ମାଟିରେ ଢଳିଗଲା। ସେବେଳେ ଆଟକ ହେଇସି ସାର୍। କାହିଁକିନା ସେପଟେ ପାଣି ଆଉ କିନ୍ଦ୍ରି ମାଛ। ସି ବିଚ୍‌ରେ ଏଇଟା ଦେଖନୁ, ବହୁତ ସୁନ୍ଦର ଚିତ୍ର କରିଛନ୍ ଏ ଭାଇଟେ। ସେ କେନ୍ତା ହିସାବେ କାଣା କରିଛନ୍ ଆଉ କେନ ତାକର୍ ନାଁ କାଣା, ଚାଲୁନ୍ ଟିକେ ବୁଝମା। ଦେଖୁନ୍, ଯେନ୍ ଚିତ୍ର ମୁଇଁ ଆପଣମାନଙ୍କୁ ଦେଖାଲି, ସାଇଡ୍‌ରେ ଅଛି ଏଟା। ବାଲିରେ ଚିତ୍ର କରାହେଇଛେ। ଇ ଭାଇ ସେଟା କରିଛନ୍, ତାଙ୍କରନୁ ପଚରାମା। ଭାଇ, ତମର୍ ନାଁ କାଣା? ମୋ ନାଁ ହେଉଛି କୁନାଲ ନାୟକ। ଏଇଟା ମୁଁ ପିଲାବେଳେ ମୁଁ କରିକି ଆସୁଛି। କାହିଁକିନା ପୁରୀ ବିଚ୍‌ରେ ବର୍ତ୍ତମାନ ଟୋଟାଲି କ୍ଲାସ୍ 4ରୁ କରିକି ଆସିଲାଣି। କାହିଁକିନା ଓଡ଼ିଶା ଗଭର୍ଣ୍ଣମେଣ୍ଟ ବର୍ତ୍ତମାନ ଏଇ କଳାଟା ଆପଣ ଦେଖୁଛନ୍ତି, କାହିଁକିନା ପବ୍ଲିକ୍ ବି ଦେଖୁଛନ୍ତି। ଯଦି କଳାକାରଙ୍କୁ, ଯଦି କଳାଟା ଆପଣ ଦେଖୁଛନ୍ତି, ତାହେଲେ ଲାଇକ୍ କରନ୍ତୁ, ଭିଡ଼ିଓ କରନ୍ତୁ, ଆଉ ସବସ୍କ୍ରାଇବ୍ କରନ୍ତୁ। ଆଉ ଏ ପୁରୀ ବିଚ୍‌ରେ ଆସି ଆପଣ କଳା ଦେଖି ଏନ୍ଜୟ କରନ୍ତୁ, ପ୍ଲିଜ୍। ଆମ ପଟକୁ ଆପଣ ଯିବେ। ହଁ, ଆପଣ ବଲାଙ୍ଗୀର ଲଘୁ ଉତ୍ସବ ଏଟା ଯଦି ହେବା କହେମୁ ଆମେ, ଆପଣମାନେ ଯିବେ, ଆପଣ କଳା ଦେଖାବେ। ସିଓର, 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 ଆଜ୍ଞା, ଆଜ୍ଞା। ବରଗଡ଼, ବଲାଙ୍ଗୀର, ଯାତ୍ରା ହଉଛି। ଚିତ୍ର ଯେନ୍ ଇହାଦେ କଲେ ବାଲିରେ, ଏଇଟା କେନ୍ ବିଷୟରେ ଚିତ୍ରଟା କଲେ? ବିଷୟଟା ଆଜି ହେଉଛି ଆମର ଆମ ଓଡ଼ିଶାର ପର୍ବ, ମାନେ ବୋଇତ ବନ୍ଦାଣି। ଆମେ ବୋଇତ ବନ୍ଦାଣି, କାହିଁକିନା ଆକୁ ସାତ ରାଜା ବାଣିଜ୍ୟ କରିବାକୁ ଯାଇଥିଲେ। ସେଥିପାଇଁ ବାଣିଜ୍ୟ କରିବାକୁ, ବାଣିଜ୍ୟ କରିକି ଫେରିକି ଆମର ଆସିବା ପୂର୍ବରୁ ସାତ ରାଣୀ ତ ବୋଇଲେ ଇ କାର୍ତ୍ତିକ ମାସେ ବଟଉଥିଲେ କି? କାର୍ତ୍ତିକ ମାସେ ବଟଉଥିଲେ କି, ତାର ମାନେ ସେମାନେ ଆସୁଥିଲେ, ସ୍ୱାଗତମ କରୁଥିଲେ? ହଁ, ଯେତେବେଳେ ବାଣିଜ୍ୟ କରିକି ଫେରିଲା ବେଳକୁ ସାତ ରାଣୀ, ତାଙ୍କର ରାଜା ରାଣୀ, କୁଟୁମ୍ବ ସବୁ ସ୍ୱାଗତ କରିଛନ୍ତି। ସେଥିପାଇଁ କାର୍ତ୍ତିକ ପୂର୍ଣ୍ଣିମାରେ ଆମେ ବୋଇତ ବାଣିଜ୍ୟ କୁହାଯିବ। ଠିକ୍ ଅଛି ଭାଇ, ଧନ୍ୟବାଦ ଦଉଛେଁ ଆପଣଙ୍କୁ ବି। ବହୁତ ସୁନ୍ଦର। Thank you, thank you. ବହୁତ ସୁନ୍ଦର ଚିତ୍ର କରିଛନ୍। ଆପଣମାନେ ମୋର୍ ବ୍ଲଗ୍‌ରେ ଦେଖିପାରବେ କେତେ ସୁନ୍ଦର ଚିତ୍ର କରିଛନ୍ ଯେ। ଆଉ ଏଇଟା ତ ଆମେ ସି ବିଚ୍‌ରେ ଆସିଥିଲୁ ବେଲେ ଏଇଟା ବହୁତ ମତେ ଇମ୍ପ୍ରେସ୍ କଲା, ହେଥିଲାଗି ମୁଁ ଭାଇ ନା, ମତେ ବି ଆପଣମାନେ ଭଲ ଅଛି, ଅଡ଼ିଏନ୍ସ ଏତେ ସୁନ୍ଦର ଆର୍ଟ କଳା ଦେଖୁଛନ୍ତି, କଳାକୁ ଉତ୍ସାହିତ କରୁଛନ୍ତି, ସେଇଟା ସବୁଠୁ ବଢ଼ିଆ କଥା। Thank you, ଧନ୍ୟବାଦ, thank you. ଦେଖୁନ୍, ଚଢ଼ ବସମା କେନ୍ ଦୁଇ ଜଣ? ଭିଡ଼ିଓଟେ କରେ ବୋଲମା ଟିଙ୍ଗୁ କେ। ଦେଖୁନ୍, ଏଇଟା ସି ବିଚ୍‌ରେ ଆମେ ଅଛୁ ବର୍ତ୍ତମାନ। ଲାଇଭ୍‌ରେ ଆସମା ଟିକେ ଛାଡ଼ିକିରି। Time pass, time pass. Momos ଦେଖୁନ୍, ଖାଇବାକେ ଆସୁନ୍ ମୋମୋସ୍। ବିନା ପିଆଜ ରସୁଣର ଏଇଟା। ଦେଖୁନ୍, ଏଇଟା ପନିରର। ପନିର। ଖାଇବେ ବେଲେ ଆସିଯାଉନ୍ ସି ବିଚ୍ ଟାକେ। ଭଲ୍ ଲାଗୁଛେ, ପୁରା ଗରମ ଗରମ। ନାଇଁ କି ଭାଞ୍ଜି? ପୁରା ଟେଷ୍ଟି ଅଛି। ଯେନ୍ ମାନେ ମୋମୋସ୍ ଲଭର୍ ମାନଙ୍କୁ ବେଶୀ ଭଲ୍ ଲାଗ୍ବା ବୋଲୁନ୍ ତ। ମୋର୍ ଭାଞ୍ଜି ମୋମୋସ୍ ଲଭର୍ କେ ହେଲେ। ନାଇଁ? ହେଥିଲାଗି ଭଲ୍ ଲାଗୁଛେ। ତମର ଅଟୋ ତ, ହଁ, ହଁ। ଫଟୋ ନିଅ ହେଠି। हाँ, कुछ नहीं होगा, सीधा बैठ। Photo, photo. अभी, इधर है अभी। ଏପଟେ ଆସିବ ନା? ବୁଲିବ ନା? ବାବୁ। ଏଟା ମୋର୍ ଝିଅ, ମାମୁଁ ଆର୍ ମୋର୍ ପୁଅ ଅଟୋ ବସିଛନ୍। ଅଟୋରେ ବସିଛନ୍, ଦେଖୁନ୍। ଏଟା ପୁରୀରେ ବି ଫିଲ୍ ହଉଛେ ରାଜସ୍ଥାନ ଭଲିଆ। ଏନକେ ଆଇଲେ ଆପଣମାନେ ବି ଏନ୍ଜୟ କରବେ ଅଟୋର। ବାବୁ। ए, कैसा लगा? थोड़ा बोल। कैसा लगा? ଭଲ୍ ଲାଗଲା। କେତେ ପୁରା ବି ଗାଧବେ? ହେଁ? ଦେଖୁନ୍, ସନ୍ଧ୍ୟା ଦର୍ଶନ ଏଟା। ସନ୍ଧ୍ୟାରେ ଆମେ ପୁରୀ ସି ବିଚ୍‌କେ ଆଇଛୁଁ। ସିନ୍‌ଟା ଦେଖୁନ୍। ଲହଡ଼ା ପାଖ ପଲେଇ ଆଇଛୁ, ଦେଖୁନ୍। ଏ, ବେଶୀ ପିଙ୍କୁ ପଲେଇ ଆସ, ଆଉଛେ, ବହୁତ ବଡ଼ ବଡ଼ ଲହଡ଼ା ଆଉଛେ। ଦେଖୁନ୍, ପୁରୀ ସି ବିଚ୍‌ରେ କେତେ ଭିଡ଼ ଅଛନ୍ ସନ୍ଧ୍ୟା ଟାଇମ୍‌ରେ। କାଲି ତ ଗ୍ରହଣ ଧରିଛେ, ଆଜି କାଣା ବନ୍ଦ ହେବା କି କାଣା କାଣା ବୋଲୁଛନ୍। ଏ, ଦେଖିକରି। ଏ ପ୍ରିୟା, ତୁଇ ବସଲୁ ଅଟୋରେ? ଓଇ। କାରଟା? କାରଟା ଉହଲାଲା? ପଟେ ନେଇଯାଇଥିଲା ଏଟା। ଫେର୍ ଆନିକରି ଫିକି ଦେଲା। ହେନ୍ତା କରସି ଯେ କୌଣସିଟା ତ ତାର୍ ଗର୍ଭରେ ରଖେନି ନା। ଦେଖୁନ୍ କେନ୍ତା ଲହଡ଼ା ଆସୁଛେ। जैसे मिट्टी हटेगी बॉडी से, उड़ जाना फटाफट। ଗାଧୁଛନ୍ ବୋ, ଗାଧୁଥିଲେ ରେ ହେଇଥିତା। ଏକ୍ସପିରିଏନ୍ସ ଟିକେ ରହିଥିଲା ନା ଗାଧୁଆ। ନା? ଦେଖୁନ୍, ଦେଖୁନ୍, କେତେ ମସ୍ତ ପୁରା ଏନ୍ଜୟ କରୁଛନ୍ ସମସ୍ତେ ଯେ ବିଚ୍‌ରେ। ଡର୍ ଲାଗୁଛେ, ବାକି ନିକେ ଗାଧୁଛନ୍ ବି ସମସ୍ତେ। ଆମର୍ ଛୁଆମାନେ ତ ଦେଖୁନ୍, ଦେଖ, ଟିକେ ଟିକେ ପଲେଇ ଆସୁଛନ୍। ହଁ, ଦେଖୁନ୍। ସକାଲେ ହେବା ବେଲେ ହେମା। ସକାଲେ ହେବା ବେଲେ ଗାଧି ଆସ୍ମା ଏନ୍ତିକି। ଭଲ୍ ଲାଗ୍ବା, ପୁରା ମସ୍ତ ଲାଗ୍ବା। ଏ, ଗଲା, ଗଲା। ଉଲେ। ହଁ ତ, ଏମାନେ ତିନିଟା ସଜ୍ ବାଜିକିରି ଆସିଛନ୍ ଗାଧମୁ ବୋଲିକିରି। ଏଥିରେ ତ ହେନ୍ତା ଡ୍ରେସ୍ ଆର୍ ପିନ୍ଧିଛନ୍ ଆଉ ଅଲଗାଟା ଫେର୍ ଆନିଛନ୍। କଙ୍କଡ଼ା, ଚିଙ୍ଗଡ଼ି, ଇଟା କାଣା ସବୁ ଅଛି ଦେଖୁନ୍। ଦିଅ, ଏଟା ଗୁଟେ ଦିଅ। ଆଉ ଚିଙ୍ଗୁଡ଼ି କେତେ? ଚିଙ୍ଗୁଡ଼ି ଗୁଟେ ବି ଦିଅ। ଦାଦା, ଇଆଡ଼େ ଆସ। ଇଆଡ଼େ। 12 ପିସ୍, 14 ପିସ୍, 16 ପିସ୍। ଚାରିଆଡ଼େ ଦେଖୁନ୍ ଷ୍ଟଲ୍ ମାନେ ଲାଗିଛେ। କୌଣସି ଜିନିଷ୍ ତାମାନେ ଖାଇବାର ଅସୁବିଧା ନାଇନ। ଇ ଯାଏ। ହଁ ତ, କଙ୍କଡ଼ା। କଙ୍କଡ଼ା। मछली देखो। ମଛଲି ଅଛେ, ଅଣ୍ଡା ଅଛେ, ଚିଙ୍ଗଡ଼ି ଅଛେ। ଖା, ଖା, ଖା। ଉଠାବି? ଦୁଇ ଦିଟା କେନ୍ତା ଜବର ଖାଇବୁ ରେ ଛୁଆ? ହେଁ? ଦୁଇ ଦିଟା କେନ୍ତା ଜବର ଖାଇବୁ? ଦେଖୁନ୍। ଓହୋ, ୟମ୍ମି, ୟମ୍ମି, ୟମ୍ମି। ଗୁଟେ ଚିଙ୍ଗଡ଼ି ଆଉ ଗୁଟେ କଙ୍କଡ଼ା। ବସ, ବସ। ଗନ୍ଧି ଇଠାନ ବି। कितना लग जाएगा लास्ट? ନାଇଁ, ଇଠାନ ବି ଗନ୍ଧି ଯାଉଛେ ବୋଲଛେ।